ܝܘܠܦܢܝܬܐ ܡܠܘܐܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ، ܕܪܫܐ 13. ܐܕܝܘܡ ܒܬ ܫܩܠܚ ܡܢ ܦܣܘܩܐ ܚܡܝܫܝܐ ܘܗܘ ܕܝܠܗ ܒܘܬ ܢܛܪܬܐ ܥܠ ܚܘܠܡܢܐ. ܐܚܢܝ ܝܕܥܚܢܝ ܓܪܓ ܦܓܪܐ ܕܐܢܫܐ ܗܘ ܚܘܠܡܢܐ ܕܝܗ ܛܒܐ ܕܡܨܐ ܥܒܕ ܟܠܝܗܝ ܚܘܦܛ̈ܐ ܚܝܘܬܢܝ̈ܐ ܟܠܝܗܝ، ܕܡܨܐ ܐܦ ܦܓܪܐ ܩܐܡ ܥܒܕ ܟܠܝܗܝ ܫܬܬ̈ܐ ܕܝܗ، ܓܪܓ ܚܘܠܡܢܐ ܕܝܗ ܗܘ ܛܒܐ. ܐܚܢܝ ܝܕܥܚܢܝ ܡܢܕܝ ܐܢܢܩܝܐ ܘܒܘܫ ܐܢܢܩܝܐ ܩܐ ܦܓܪܐ ܝܠܗ ܬܘܩܦܐ، ܘܬܘܩܦܐ ܕܝܢ ܕܐܟܝ ܕܐܬܚ ܫܩܠܚ ܠܗ؟ ܡܢ ܬܘܪܣܝܐ. ܡܘܕܝ ܝܠܗ ܪܢܝܐ ܪܫܝܐ؟ ܛܟܣܐ ܕܬܘܪܣܝܐ ܡܬܪܣܝܢܐ ܘܬܩܝܠܐ ܘܕܘܪܫܐ ܕܪܫܘܬܢܝܐ ܘܥܝܕܐ ܛܒܐ ܝܠܗ ܣܛܘܟܣܐ ܝܨܝܦܐ ܠܚܝܘܬܐ ܚܘܠܡܢܝܬܐ. ܕܐܟܝ ܚܝܘܬܐ ܗܘܝܐ ܚܘܠܡܢܝܬܐ؟ ܓܪܓ ܐܟܠܚ ܬܘܪܣܝܐ ܬܩܝܠܐ، ܓܪܓ ܥܒܕܚ ܕܘܪܫܐ ܗܘܝܐ، ܝܥܢܝ ܥܒܕܚ رياضة، ܘܥܝܕܐ ܛܒܐ ܝܠܗ ܐܢܐ ܣܛܘܟܣܐ ܝܨܝܦܐ ܕܗܘܝܐ ܚܘܠܡܢܐ ܕܝܢ ܛܒܬܐ، ܕܗܘܐ ܚܘܠܡܢܐ ܕܓܘܫܡܐ ܛܒܐ. ܐܚܢܝ ܣܗܡܐ ܕܦܣܘܩܐ ܚܡܝܫܝܐ. ܣܗܡܐ ܩܕܡܝܐ ܬܪܣܝܬܐ ܛܒܬܐ، ܣܗܡܐ ܬܪܝܢܐ ܩܢܛܐ ܕܟܘܚܠܐ ܘܕܪܡܢܐ ܐܚܪܢܐ، ܣܗܡܐ ܬܠܝܬܝܐ ܡܪܥܐ، ܣܗܡܐ ܪܒܝܥܝܐ ܥܝܕܐ ܚܘܠܡܢܝܐ. ܒܬ ܫܩܠܚܢܝ ܣܗܡܐ ܩܕܡܝܐ. ܚܙܚ ܡܘܕܝ ܝܠܗ ܡܚܘܝܢܐ ܕܥܒܕܐ. ܬܚܒ ܟܢܘܫܝܬܐ ܐܫܬܐ ܡܢܗܘܠܐ ܬܘܪܣܝܝܐ ܘܡܢܗܪ ܐܢܢܩܝܘܬܐ ܠܚܘܠܡܢܐ ܛܒܐ. ܫܡܥ ܢܘܪ̈ܢܝܐ ܕܬܘܪܣܝܐ. ܡܦܪܡ ܕܐܟܝ ܩܪܬ ܒܝܕܥܬܐ ܬܘܪܣܝܝܐ. ܡܒܝܢ ܩܢܛܐ ܕܒܘܠܒܠܐ ܬܘܪܣܝܝܐ ܫܚܠܦܐ. ܒܬ ܫܩܠܚܢܝ ܬܪܣܝܬܐ ܛܒܬܐ. ܐܡܪܢ ܐܚܢܝ ܕܗܘܐ ܚܘܠܡܢܐ ܕܓܘܫܡܐ ܛܒܐ، ܓܪܓ ܐܟܠ ܬܘܪܣܝܐ. ܓܪܓ ܗܘܐ ܠܗ ܬܘܩܦܐ. ܬܘܩܦܐ ܡܢ ܕܐܝܟܐ ܫܩܠ ܠܗ ܦܓܪܐ ܕܒܪܢܫܐ؟ ܡܢ ܬܘܪܣܝܐ. ܚܙܚ ܡܘܕܝ ܝܠܗ ܐܢܗܘܠܐ ܬܘܪܣܝܝܐ ܕܣܢܩ ܥܠܝܗܝ ܦܓܪܐ. ܐܢ ܡܝܬܝ ܠܘܟ ܬܪܝ وجبات ܐܝܟܠܐ، ܐܡܪܚ ܚܕ وجبة ܝܠܗ ܦܬܝܬܐ، ܚܕ وجبة ܝܠܗ ܒܪܘܟܠܝ. ܐܝܢܝ ܡܢܝܗܝ ܒܬ ܡܓܒܬ؟ ܐܢ ܡܓܒܐ ܠܘܟ ܚܠܝܬܐ ܥܬܝܪܐ ܒܡܫܚܐ ܕܐܟܝ ܕܝܢܐ ܕܐܟܝ ܪܩܝܩܐ ܕܦܬܬܐ، ܠܐ ܗܘܐ ܓܘܒܝܘܟ ܛܒܐ، لأن ܪܩܝܩܐ ܕܦܬܬܐ، لأن ܒܪܘܟܠܝ ܝܠܗ ܬܘܪܣܝܐ ܚܘܠܡܢܝܐ ܒܘܫ ܪܒܐ ܡܢ ܪܩܝܩܐ ܕܦܬܬܐ. ܐܢ ܡܝܬܝ ܠܘܟ ܐܡܪܚ ܬܪܝ وجبات، ܚܕ ܦܬܬܐ ܒܚܫܒܚ finger، finger ܐܟܝ ܕܗܘܐ ܩܠܝܐ ܓܘ ܡܫܚܐ، ܐܝܬܠܢ ܒܪܘܟܠܝ. ܒܪܘܟܠܝ ܝܠܗ ܗܘܠܐ ܬܘܪܣܝܐ ܝܥܝܬܢܝܐ. ܐܝ ܡܢܝ ܒܘܫ ܛܒܐ ܝܠܗ ܠܦܓܪܐ ܕܒܪܢܫܐ ܠܚܘܠܡܢܐ؟ ܒܪܘܟܠܝ. ܒܣ ܠܐ ܝܠܗ ܡܥܢܝܐ ܕܝܗ إنه ܠܐ ܐܢܫܐ ܒܣ لازم ܐܟܠ ܒܪܘܟܠܝ ܕܐܟܝ ܕܗܘ ܦܪܨܘܦܐ ܕܝܠܗ ܕܗܘ ܐܣܟܝܡܐ ܩܕܡܝܐ. ܗܘ ܡܘܕܝ؟ ܐܟܠ ܒܪܘܟܠܝ ܟܡܝܘܬܐ ܪܒܬܐ. ܒܣ ܠܐ ܝܥܢܝ ܐܟܠ ܒܪܘܟܠܝ إنه ܚܘܠܡܢܐ ܕܝܝ ܒܗܘܐ ܛܒܐ ܝܢ ܒܗܘܐ ܡܓܘܒܝܐ ܛܟܣܐ ܬܘܪܣܝܐ ܬܩܝܠܐ. ܐܚܢܝ بصورة عامة ܓܪܓ ܐܟܠܚܢܝ ܡܢ ܟܠܝܗܝ ܗܘܠܐ ܬܘܪܣܝܝܐ، ܟܠܝܗܝ ܐܟܠܬܐ ܬܘܪܣܝܐ، ܒܣ ܟܡܝܘܬܐ ܬܩܝܠܬܐ. ܕܗܘܐ، ܕܢܛܪܚ ܥܠ ܚܘܠܡܢܐ ܕܝܢ ܘܠܐ ܕܐܟܠܚ ܗܘܠܐ ܬܘܪܣܝܝܐ. ܡܘܕܝ ܝܥܢܝ ܗܘܠܐ ܬܘܪܣܝܝܐ؟ ܓܪܓ ܐܟܠܚ ܐܢ ܗܘܠܐ ܕܗܘܝ ܐܢܢܩܝܐ ܠܓܘܫܡܐ ܕܝܢ، ܕܡܨܐ ܓܘܫܡܐ ܕܥܒܕ ܟܠ عمليات ܚܝܘܬܢܝܐ. ܡܘܕܝ ܝܠܗ ܗܘܠܐ ܬܘܪܣܝܝܐ؟ ܝܠܗ ܐܢ ܗܘܠܐ ܕܗܘܝ ܠܓܘܫܡܢ ܗܘܠܐ ܐܢܢܩܝܐ، ܐܢ ܗܘܠܐ ܐܢܢܩܝܐ ܕܡܨܐ ܩܐܡ ܓܘܫܡܐ ܕܥܒܕ ܟܠ عمليات ܚܝܘܬܢܝܐ. ܡܘܕܝ ܝܠܗ ܐܢ ܗܘܠܐ ܬܘܪܣܝܝܐ ܕܓܪܓ، ܕܝܠܗ ܓܘܫܡܢ ܣܢܝܩܐ ܥܠܝܗܝ، ܦܝܫܝ ܡܘܬܫܢ̈ܐ ܓܘ ܐܫܬܐ ܟܢܘܫܝܬ̈ܐ. ܡܘܕܝ ܝܠܗ؟ كربوهيدرات، بروتينات، ܡܫܚܐ، ܡܝܐ، فيتامينات، ܘܣܛܘܟܣ̈ܐ ܚܦܪ̈ܝܐ. كربوهيدرات، بروتين ܘܡܫܚܐ، ܐܢܐ ܝܗܒܝ ܬܘܩܦܐ ܠܓܘܫܡܐ. ܐܝܢܐ فيتامينات ܘܣܛܘܟܣ̈ܐ ܚܦܪ̈ܝܐ، ܐܢܐ ܥܕܪܢܝ ܥܠ ܕܗܘ ܚܘܠܡܢܐ، ܥܠ ܪܘܝܬܐ ܕܚܘܠܡܢܐ، ܝܥܢܝ ܥܠ ܓܘܫܡܐ ܕܗܘ ܚܘܠܡܢܐ ܕܝܗ ܛܒܐ، ܥܠ ܒܢܝܬܐ ܕܓܘܫܡܐ ܘܬܪܣܬܐ. ܚܪܬܐ ܒܬ ܫܩܠܚ ܠܗ ܚܕ ܚܕ ܡܢܝܗܝ. ܐܡܪܢ ܐܚܢܝ كربوهيدرات ܘبروتين ܘܡܫܚܐ، ܐܢܐ ܝܗܒܝ ܬܘܩܦܐ ܩܐ ܓܘܫܡܐ. ܐܘ ܬܘܩܦܐ ܡܘܕܝ ܦܐܫ ܡܫܝܚܐ؟ ܒܕܗܝܘܬܐ ܩܪܝ ܫܓܝܪ̈ܐ ܚܡܘܬܢܝ̈ܐ. ܫܓܝܪ̈ܐ ܚܡܘܬܢܝ̈ܐ ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܥܢܝ سعرات حرارية. مثلا ܐܝܬ ܪܒܐ ܐܢܫ̈ܐ ܓܪܓ ܐܟܠܝ ܬܘܪܣܝܐ ܬܩܝܠܐ، ܘܟܠ ܬܘܪܣܝܐ ܓܪܓ ܗܘܝ ܡܫܚܝܠܐ. ܓܪܓ ܝܕܥܝ ܟܡܐ ܝܠܗ سعرات حرارية ܕܝܗ، ܥܠ ܡܘܕ ܠܐ ܡܐܬܪܐ ܠܚܘܠܡܢܐ ܕܝܗܝ. ܬܐ ܫܩܠܚ ܟܢܘܫܬܐ ܩܕܡܝܬܐ ܘܐܝ ܝܠܗ كربوهيدرات. ܟܪܒܘܗܝܕܪܬ ܝܠܗ ܡܒܘܥܐ ܪܫܝܐ ܕܬܘܩܦܐ ܓܘ ܓܘܫܡܐ ܕܒܪܢܫܐ، ܝܥܢܝ أكثرية ܬܘܪ̈ܣܝܐ ܕܫܩܠܚ ܠܗܘܢ ܝܠܗ ܟܪܒܘܗܝܕܪܬ. ܝܠܗ ܟܪܒܘܗܝܕܪܬ. ܟܪܒܘܗܝܕܪܬ ܡܘܕܝ ܝܠܗ؟ ܝܠܗ ܗܘܠܐ ܟܝܡܝܐ ܬܪܬܝ من ܟܪܒܘܢ ܘܗܝܕܪܘܓܝܢ ܘܐܘܟܣܝܓܝܢ. ܝܥܢܝ ܐܚܢܝ ܐܝܡܢ ܕܐܟܠܚ ܟܪܒܘܗܝܕܪܬ، ܘܕܐܢܝ ܟܪܒܘܗܝܕܪܬ ܡܘܕܝ ܐܝܬ؟ ܐܝܬ ܟܪܒܘܢ ܘܗܝܕܪܘܓܝܢ ܘܐܘܟܣܝܓܝܢ. ܘܟܪܒܘܗܝܕܪܬ ܝܠܗ ܡܒܘܥܐ ܪܫܝܐ ܕܬܘܩܦܐ ܓܘ ܦܓܪܐ ܕܒܪܢܫܐ، ܓܘ ܓܘܫܡܐ ܕܒܪܢܫܐ. ܘܐܝܬܠܢ ܬܪܝ ܐܕܫ̈ܐ ܡܢܝܗܝ، ܟܪܒܘܗܝܕܪܬ ܦܫܝܛܐ ܘܟܪܒܘܗܝܕܪܬ ܡܩܛܪܐ. ܝܥܢܝ ܡܘܕܝ ܟܪܒܘܗܝܕܪܬ ܦܫܝܛܐ؟ ܗܪ ܡܢ ܫܡܗ ܦܫܝܛܐ، ܝܥܢܝ ܝܠܗ ܫܟܪܝܬܐ ܬܪܬܝ ܡܢ ܡܢܝܢܐ ܩܠܝܠ ܡܢ ܫܟܪܝܬܐ ܚܕܢܝܐ، ܝܥܢܝ ܟܡܝܘܬܐ ܕܫܟܪܝܬܐ ܓܘܗ ܝܠܗ ܒܘܫ ܒܨܘܪܬܐ. ܘܡܘܕܝ ܐܚܪܢܐ؟ ܓܪܣܝ ܒܦܫܝܛܘܬܐ ܘܝܗܒܠܘܟ ܬܘܩܦܐ ܡܣܪܗܒ. ܕܐܟܝ ܕܝܢ ܟܪܒܘܗܝܕܪܬ ܦܫܝܛܐ؟ ܕܐܟܝ ܦܝܟܐ، فواكه، ܝܠܗ ܟܪܒܘܗܝܕܪܬ ܦܫܝܛܐ. ܐܢܐ فواكه ܐܝܬ ܓܘܝܗܝ ܡܢܝܢܐ ܩܠܝܠ ܡܢ ܫܟܪܝܬܐ، ܘܡܨܐ ܓܘܫܡܐ ܕܝܢ ܓܪܣ ܠܗܘܢ ܒܣܘܪܗܒܐ ܘܝܗܒܝ ܠܗܘܢ ܬܘܩܦܐ ܡܣܪܗܒܐ. ܒܬ ܫܩܠܚ ܠܗ ܟܪܒܘܗܝܕܪܬ ܡܩܛܪܐ ܐܘ ܟܪܒܘܗܝܕܪܬ ܡܪܟܒܐ. ܐܢܐ ܡܢ ܡܘܕܝ ܝܠܗ ܡܛܘܪܣܐ؟ ܡܢ ܕܩܬܬܐ ܡܢ ܫܟܪ ܐܣܝܪ̈ܐ ܚܕܕܐ. ܐܢܐ عكس ܕܐܢܐ ܝܠܗ. ܐܢܐ ܝܠܗ ܡܛܘܪܣܐ ܡܢ ܡܢܝܢܐ ܡܢ ܩܠ ܡܢ ܫܟܪܝܬܐ ܚܕܢܝܐ، ܐܢܐ ܠܐ. ܡܢ ܪܒܐ ܡܢ ܕܩܬܬܐ ܕܫܟܪ ܝܠܗ ܐܣܝܪܐ ܒܚܕܕܐ. ܐܢܐ ܓܪܣܝ ܒܦܫܝܛܘܬܐ، ܟܪܒܘܗܝܕܪܬ ܡܪܟܒܐ ܠܐ. ܓܪܣܝ ܒܢܝܚܘܬܐ، ܝܥܢܝ ܣܛܘܡܟܐ ܕܐܢܫܐ ܠܐ ܓܪܣܐ ܠܗܘܢ ܓܠܕܐ ܓܠܕܐ، ܗܝܕܝ ܗܝܕܝ ܓܪܣܐ ܠܗܘܢ، لأن ܝܠܗ ܡܪܟܒܐ، ܝܠܗ ܡܪܟܒܐ. ܐܢܐ ܝܗܒܝ ܠܘܟ ܬܘܩܦܐ ܡܣܪܗܒܐ، ܐܢܐ ܝܗܒܝ ܠܘܟ ܬܘܩܦܐ ܝܪܝܟܐ ܕܡܬܚܐ. ܐܚܢܝ ܐܡܪܝܢ ܟܪܒܘܗܝܕܪܬ ܦܫܝܛܐ ܕܐܟܝ ܦܝܟܐ، ܟܪܒܘܗܝܕܪܬ ܡܩܛܪܐ ܐܝܬܠܢ ܕܐܟܝ ܦܬܬܐ، لأن ܐܝܬ ܓܘܝܗܝ ܢܫܐ. ܐܝܡܢ ܕܐܟܠܬ ܦܬܬܐ فرق ܝܠܗ ܡܢ ܕܐܝܟ ܕܐܟܠܬ فواكه. ܐܝܡܢ ܕܐܟܠܬ فواكه ܡܥܕܐ ܕܝܘܟ ܒܘܫ ܓܠܕܐ ܗܕܡܐ ܠܗ ܡܢ ܕܐܝܟ ܕܐܟܠܬ ܦܬܬܐ. ܒܣ ܐܝܡܢ ܕܐܟܠܬ فواكه ܒܘܫ ܓܠܕܐ ܒܟܦܢܬ ܡܢ ܕܐܝܟ ܕܐܟܠܬ ܦܬܬܐ. لأن ܦܬܬܐ ܝܗܒܐ ܬܘܩܦܐ ܩܐ ܓܘܫܡܐ ܕܒܪܢܫܐ ܠܡܬܚܐ ܝܪܝܟܐ. ܘܪܒܐ، ܘܚܕܟܡܐ ܡܢ ܟܪܒܘܗܝܕܪܬ ܡܩܛܪܐ ܝܠܗ ܡܒܘܥܐ ܛܒܐ ܪܘܠܐ، ܪܘܠܐ ܕܩܡ ܫܩܠܚ ܗܘܐ ܠܗ ܕܦܣܘܩܐ ܐܚܪܢܐ ܕܥܒܪ ܗܘܐ ܠܗ، ܐܡܪܝܢ ܪܘܠܐ ܐܢܢܩܝܐ ܝܠܗ ܓܘ ܬܘܩܢܐ ܓܪܣܬܢܝܐ، ܐܢܝ ܦܫܛܝ ܠܗ ܥܡܠܝܬܐ ܕܙܘܥܐ ܕܗܘܠܐ ܬܘܪܣܝܐ ܓܘ ܬܘܩܢܐ ܓܪܣܬܢܝܐ. ܘܪܘܠܐ ܝܠܗ ܣܗܡܐ ܪܒܐ ܐܢܢܩܝܐ ܓܘ ܦܬܪܬܐ ܚܘܠܡܢܝܬܐ. ܘܐܝܟܐ ܐܝܬܠܢ ܪܘܠܐ؟ ܐܝܬܠܢ ܓܘ ܪܘܙܐ ܣܡܪܝܐ ܘܠܚܡܐ ܕܩܡܚܐ ܓܡܝܪܐ. ܘܪܒܐ ܡܢ ܦܝܟܐ ܘܝܪܩܐ ܐܦܢ ܚܒܫܝ ܥܠ ܪܘܠܐ. ܐܢܐ ܪܘܠܐ ܐܝܟܐ ܐܝܬ ܡܢܝܗܝ؟ ܓܘ ܟܪܒܘܗܝܕܪܬ ܡܪܟܒܐ. ܒܐܬܚ ܠܦܪܘܬܝܢ. طبعا ܦܓܪܐ ܕܒܪܢܫܐ ܐܡܪܢ ܝܠܗ ܣܢܝܩܐ ܠܐܫܬܐ ܟܢܘܫܝܬ̈ܐ ܡܢ ܗܘܠܐ ܬܘܪܣܝܐ. ܚܕ ܡܢܗ ܝܗܘܐ ܟܪܒܘܗܝܕܪܬ، ܕܐ ܒܐܬܚ ܫܩܠܚ ܠܗ ܦܪܘܬܝܢ. ܐܝܟܐ ܐܝܬ ܦܪܘܬܝܢ؟ ܘܕܐܟܝ ܩܢܐ ܓܘܫܡܐ ܕܝܢ ܥܠ ܦܪܘܬܝܢ؟ ܘܚܙܚ ܓܘ ܡܘܕܝ ܗܘܠܐ ܬܘܪܣܝܐ ܐܝܬ ܦܪܘܬܝܢ؟ ܝܥܢܝ ܕܐܟܝ ܩܢܐ ܓܘܫܡܐ ܕܝܢ ܥܠ ܦܪܘܬܝܢ ܡܢ ܗܘܠܐ ܬܘܪܣܝܐ ܘܒܡܘܕܝ ܐܘܪܚܐ؟ ܩܕܡܝܬܐ ܐܬܚ ܚܙܚ ܐܝܟܐ ܐܝܬ ܦܪܘܬܝܢ. ܐܝܬ ܦܪܘܬܝܢ ܓܘ ܫܟܠܐ ܕܓܘܫܡܐ، ܓܘ ܥܩܒܪܝܬܐ ܘܓܪܡܐ ܘܓܠܕܐ. طبعا ܚܙܝܬܘܢ ܪܒܐ ܡܢ ܐܢܫ̈ܐ ܕܝܐܙܠܝ ܡܛܠܝ رياضة، مثلا ܒܥܝ ܦܠܛܝ ܠܗ عضلات، ܐܡܪܝ ܓܪܓ ܫܩܠܬ ܦܪܘܬܝܢ. ܝܥܢܝ ܕܩܘܝ عضلات ܕܝܝ ܓܪܓ ܫܩܠ ܦܪܘܬܝܢ. ܓܪܡܐ ܕܝܗ، ܕܩܘܝ ܓܪܡܐ، ܝܢ ܕܓܠܕܐ. ܝܢ ܕܓܠܕܐ ܕܝܗ ܕܦܐܫ ܩܘܝܐ. ܚܙܚ ܐܢܐ ܦܪܘܬܝܢ ܡܘܕܝ ܥܒܕܝ ܩܐ ܦܓܪܐ ܕܒܪܢܫܐ. طبعا ܐܦ ܓܘ ܫܟܠܐ ܐܬܝܠܗ ܓܘ ܓܘܫܡܐ ܕܒܪܢܫܐ ܐܝܬ ܦܪܘܬܝܢ. ܦܪܘܬܝܢ ܡܘܕܝ ܝܠܗ؟ ܝܠܗ ܗܘܠܐ ܬܘܪܣܝܐ ܡܘܬܪܢܐ ܠܒܢܝܬܐ ܕܓܘܫܡܘܟ ܘܬܪܣܬܐ. ܐܢ ܗܘܠܐ ܬܘܪܣܝܐ ܝܠܗ ܐܢܢܩܝܐ ܠܒܢܝܬܐ ܕܓܘܫܡܐ. ܐܡܪܢ ܟܪܒܘܗܝܕܪܬ ܡܘܕܝ ܝܗܒܝ؟ ܝܠܗ ܡܒܘܥܐ ܪܫܝܐ ܕܬܘܩܦܐ، ܐܢܐ ܝܠܗ ܐܢܢܩܝܐ ܠܒܢܝܬܐ ܕܓܘܫܡܐ. ܬܪܨ ܓܘܫܡܐ ܦܪܘܬܝܢܬ ܣܢܩܐ ܕܥܠܐ. ܐܚܢܢ ܓܘܫܡܐ ܕܒܪܢܫܐ ܐܢ ܬܪܨ ܦܪܘܬܝܢ. ܒܣ ܐܘܐ ܦܪܘܬܝܢ ܕܐܟܝ ܡܬܪܨ ܠܗ؟ لازم ܗܘܐ ܠܢ ܬܡܐ ܚܕܟܡܐ ܚܕܘܝܬ̈ܐ ܙܥܘܪ̈ܐ، ܫܡܗ، ܦܝܫܝ ܡܫܡܗ̈ܐ ܚܡܘܨ̈ܐ ܐܡܝܢܝ̈ܐ. ܐܚܢܢ ܫܩܠ ܗܘܐ ܠܢ ܓܘ ܬܘܩܢܐ ܓܪܣܬܢܝܐ، ܐܡܪܢ ܐܝܬܠܢ ܬܘܩܢܐ ܓܪܣܬܢܝܐ ܝܠܗ ܡܬܘܪܨܐ ܡܢ ܡܢܝܢܐ ܡܢ ܗܕܡ̈ܐ. ܚܕܟܡܐ ܗܕܡ̈ܐ ܡܪܦܝ ܚܕܟܡܐ ܐܢܙܝܡ̈ܐ. ܐܢ ܐܢܙܝܡ̈ܐ ܡܘܕܝ ܥܒܕܝ؟ ܩܝܡܝ ܡܦܬܦܬܐ ܕܚܡܘܨ̈ܐ ܐܡܝܢܝ̈ܐ. ܩܝܡܝ ܡܦܬܦܬܝ ܠܗ ܗܠ ܕܦܝܫܝ ܐܢ ܚܡܘܨ̈ܐ ܐܡܝܢܝ̈ܐ ܟܠ ܚܕ ܒܓܢܗ. ܘܚܕܐ ܓܗܐ ܐܢܐ ܚܡܘܨ̈ܐ ܐܡܝܢܝ̈ܐ ܐܝܡܢ ܕܦܝܫ ܟܠ ܚܕ ܚܡܘܨ ܐܡܝܢܝܐ ܒܓܢܗ ܕܝܗ، ܟܐ ܡܦܠܚܝ ܠܗ ܡܛܪܣܬܐ ܕܦܪܘܬܝܢ ܚܕܬܐ. ܡܦܠܚܝ ܠܗ ܡܛܪܣܬܐ ܕܦܪܘܬܝܢ ܚܕܬܐ. ܦܕܐ ܠܢ ܓܘܫܡܐ ܕܝܢ ܕܐܟܝ ܡܛܪܣ ܦܪܘܬܝܢܐ، ܐܡܪܢ ܐܚܢܝ ܗܪ ܓܘܫܡܐ ܕܒܪܢܫܐ ܒܓܢܗ ܡܛܪܣ ܦܪܘܬܝܢ، لأن ܓܘܫܡܐ ܕܒܪܢܫܐ ܝܠܗ ܣܢܝܩܐ ܒܦܪܘܬܝܢ، ܦܓܘܫܡܐ ܕܒܪܢܫܐ ܒܓܢܗ ܡܛܪܣ ܠܗ ܦܪܘܬܝܢ. ܕܐܟܝ؟ ܓܪܓ ܗܘܐ ܠܢ ܚܡܘܨ̈ܐ ܐܡܝܢܝ̈ܐ. ܓܪܓ ܗܘܐ ܠܢ ܬܡܐ ܚܡܘܨ̈ܐ ܐܡܝܢܝ̈ܐ، ܝܠܗ ܕܡܨܐ ܦܓܪܐ ܡܛܪܣ ܦܪܘܬܝܢܐ. ܕܐܟܝ؟ ܐܡܪܢ ܐܢܐ ܚܡܘܨ̈ܐ ܐܡܝܢܝ̈ܐ ܗܘܝ ܕܐܟܝ ܫܫܠܝܬ̈ܐ ܓܘܪ̈ܐ. ܐܢܙܝܡ̈ܐ ܩܝܡܝ ܦܬܦܬܐ ܕܐܢܐ ܫܫܠܝܬ̈ܐ ܕܚܡܘܨ̈ܐ ܐܡܝܢܝ̈ܐ ܘܫܒܩܝ ܠܟܠ ܚܡܘܨ ܐܡܝܢܝܐ ܕܦܐܫ ܒܓܢܗ. ܘܚܕܐ ܓܗܐ ܐܚܪܬܐ ܐܢܐ ܚܡܘܨ̈ܐ ܐܡܝܢܝ̈ܐ ܐܝܡܢ ܕܦܝܫܝ ܦܪ̈ܕܝܐ، ܝܥܢܝ ܦܝܫ ܟܠ ܚܕ ܒܓܢܗ، ܡܦܠܚܝ ܠܗ ܡܛܪܣܬܐ ܕܦܪܘܬܝܢ ܚܕܬܐ، ܘܐܢܐ ܦܪܘܬܝܢ ܚܕܬܐ ܝܠܗ ܓܘܫܡܐ ܣܢܝܩܐ ܐܠܗ. ܚܙܚ ܐܚܢܝ ܐܡܪܢ ܓܪܓ ܗܘܝ ܚܡܘܨ̈ܐ ܐܡܝܢܝ̈ܐ، ܐܢܐ ܚܡܘܨ̈ܐ ܐܡܝܢܝ̈ܐ ܒܬܪ ܡܐ ܕܩܝܡ ܬܘܩܢܐ ܓܪܣܬܢܝܐ ܡܦܬܦܬ ܠܗܘܢ، ܩܝܡܝ ܡܦܠܚܝ ܠܗ ܡܛܪܣܬܐ ܕܦܪܘܬܝܢ ܚܕܬܐ. ܚܙܚ ܡܢ ܕܐܝܟܐ ܐܬܝ ܐܢܐ ܚܡܘܨ̈ܐ ܐܡܝܢܝ̈ܐ؟ ܐܝܟܐ ܐܝܬ ܚܡܘܨ̈ܐ ܐܡܝܢܝ̈ܐ؟ ܡܦܪܝ ܚܕܟܡܐ ܬܘܪ̈ܣܝܐ ܐܝܬܠܢ ܟܬܝܬ̈ܐ ܘܢܘܢ̈ܐ ܘܚܠܒܐ ܘܒܥ̈ܐ، ܐܢܐ ܟܠܗ ܝܠܗ ܚܡܘܨ̈ܐ ܐܡܝܢܝ̈ܐ. ܝܥܢܝ ܐܚܢܝ ܓܪܓ ܐܟܠܚ ܚܡܘܨ̈ܐ ܐܡܝܢܝ̈ܐ ܕܦܝܫܝ ܡܦܘܬܦܬ ܬܘܩܢܐ ܓܪܣܬܢܝܐ، ܚܪܬܐ ܐܢܐ ܡܛܪܣܝ ܦܪܘܬܝܢ̈ܐ ܩܐ ܓܘܫܡܐ. ܘܐܝܬܠܢ ܬܘܪ̈ܣܝܐ ܕܚܒܫܝ ܥܠ ܟܠܗ ܚܡܘܨ̈ܐ ܐܡܝܢܝ̈ܐ ܦܝܫܝ ܡܫܡܗ̈ܐ ܦܪܘܬܝܢ ܓܡܝܪܐ. ܐܝܟ ܐܝܬܠܢ ܬܪܝ ܐܟ̈ܐ ܕܦܪܘܬܝܢ، ܐܝܬܠܢ ܬܪܝ ܐܟ̈ܐ ܕܦܪܘܬܝܢ، ܦܪܘܬܝܢ ܓܡܝܪܐ ܘܦܪܘܬܝܢ ܠܐ ܓܡܝܪܐ. ܐܢ ܗܘܠܗ ܬܘܪ̈ܣܝܐ ܕܚܒܫܝ ܥܠ ܟܠܗ ܚܡܘܨ̈ܐ ܐܡܝܢܝ̈ܐ ܩܪܝ ܫܡܗ ܦܪܘܬܝܢ ܓܡܝܪܐ. ܐܝܢܐ ܦܪܘܬܝܢ ܠܐ ܓܡܝܪܐ ܡܘܕܝ ܝܠܗ؟ ܐܢܝ ܕܚܒܫܝ ܒܠܚܘܕ ܥܠ ܚܕܟܡܐ ܚܡܘܨ̈ܐ ܐܡܝܢܝ̈ܐ. ܐܡܪܢ ܐܚܢܝ ܚܡܘܨ̈ܐ ܐܡܝܢܝ̈ܐ ܡܢ ܕܐܝܟܐ ܫܩܠܚ ܠܗ؟ ܡܢ ܬܘܪ̈ܣܝܐ، ܟܬܝܬ̈ܐ ܘܢܘܢ̈ܐ ܘܚܠܒܐ ܘܒܥ̈ܐ. ܐܢ ܬܘܪ̈ܣܝܐ ܐܢ ܚܒܫܝ ܥܠ ܟܠܗ ܚܡܘܨ̈ܐ ܐܡܝܢܝ̈ܐ، ܝܥܢܝ ܝܠܗ ܦܪܘܬܝܢ ܓܡܝܪܐ. ܐܢ ܬܘܪ̈ܣܝܐ ܚܒܫܝ ܥܠ ܚܕܟܡܐ ܚܡܘܨ̈ܐ ܐܡܝܢܝ̈ܐ، ܐܢܝ ܝܠܗ ܦܪܘܬܝܢ ܠܐ ܓܡܝܪܐ. ܐܝܟܐ ܐܝܬܠܢ ܦܪܘܬܝܢ ܠܐ ܓܡܝܪܐ؟ ܟܠܗ ܬܘܪ̈ܣܝܐ ܝܥܝܬܢܝ̈ܐ، أكثرية ܬܘܪ̈ܣܝܐ ܝܥܝܬܢܝ̈ܐ ܝܠܗ ܚܒܫܝ ܥܠ ܦܪܘܬܝܢ ܠܐ ܓܡܝܪܐ. مثلا ܐܝܬܠܢ ܐܚܢܝ ܚܕܟܡܐ ܐܢܫ̈ܐ نباتي ܝܠܗ، ܝܥܢܝ ܠܐ ܐܟܠܝ ܒܣܪܐ ܘܟܬܝ̈ܐ ܘܢܘܢ̈ܐ. ܦܓܪܓ ܡܘܕܝ ܥܒܕܝ؟ ܓܪܓ ܐܟܠܝ ܬܘܪ̈ܣܝܐ ܝܥܝܬܢܝ̈ܐ ܙܢܢܝ̈ܐ ܕܩܢܝ ܥܠ ܦܪܘܬܝܢ ܓܡܝܪܐ ܘܦܪܘܬܝܢ ܠܐ ܓܡܝܪܐ. ܣܒܒ ܐܚܢܝ ܐܡܪܢ ܬܘܪ̈ܣܝܐ ܝܥܝܬܢܝ̈ܐ ܝܠܗ ܦܪܘܬܝܢ ܠܐ ܓܡܝܪܐ. زين، ܐܘܐ ܦܓܪܐ ܕܐܘܐ ܓܪܓ ܫܩܠ ܐܗܐ ܦܪܘܬܝܢ ܓܡܝܪܐ. فلازم ܡܘܕܝ ܥܒܕ؟ ܐܟܠ كميات ܪܒܐ ܡܢ ܝܥܝܬ̈ܐ ܘܪܒܐ أنواع ܘܪܒܐ كميات ܕܓܘܫܡܐ ܕܝܗ، ܣܒܒ ܗܘ ܣܢܝܩܐ ܠܦܪܘܬܝܢ ܓܡܝܪܐ. ܕܐܟܝ ܒܩܢܐ ܥܠ ܦܪܘܬܝܢ ܓܡܝܪܐ؟ ܓܪܓ ܐܟܠ كميات ܪܒܐ ܘܪܒܐ أنواع ܡܢ ܝܥܝܬ̈ܐ، ܡܢ ܗܘܠܗ ܬܘܪ̈ܣܝܐ ܝܥܝܬܢܝ̈ܐ ܕܩܢܐ ܥܠ ܦܪܘܬܝܢ ܓܡܝܪܐ ܘܠܐ ܓܡܝܪܐ ܕܣܢܩ ܥܠܝܗܝ ܓܘܫܡܐ. ܘܐܙ ܐܚܢܝ ܐܫܐ ܬܠܝܬܝܐ ܡܢ ܗܘܠܗ ܬܘܪ̈ܣܝܐ ܘܗܘ ܕܝܠܗ ܡܫܚܐ. ܐܦ ܡܫܚܐ ܝܠܗ ܚܕ ܡܢ ܗܘܠܗ ܬܘܪ̈ܣܝܐ ܕܗܘܐ ܝܠܗ ܐܢܢܩܝܐ ܕܦܬܪܬܐ ܚܘܠܡܢܝܬܐ، ܝܥܢܝ ܦܓܪܐ ܕܝܢ ܝܠܗ ܣܢܝܩܐ ܠܟܠܗ ܗܘܠܗ ܬܘܪ̈ܣܝܐ، ܒܣ ܓܪܓ ܕܐܟܝ ܐܟܠ؟ ܐܟܠ ܒܟܡܝܘܬܐ ܕܩܠܬ. ܝܥܢܝ ܠܐ ܒܣ ܚܕ ܐܟܠ بروتينات ܘܠܐ ܐܟܠ ܠܐ ܡܫܚܐ، ܠܐ ܒܣ ܐܟܠ ܡܫܚܐ ܘܠܐ ܐܟܠ كربوهيدرات، ܠܐ. ܓܪܓ ܐܟܠ ܡܢ ܟܠܗ ܬܘܪ̈ܣܝܐ ܒܣ ܟܡܝܘܬܐ ܕܩܠܬܐ. ܚܙܚ ܡܘܕܝ ܝܠܗ ܐܢܐ ܡܫܚܐ. ܡܫܚܐ ܝܠܗ ܗܘܠܗ ܬܘܪ̈ܣܝܐ ܕܩܦܣܝ ܬܘܩܦܐ. ܡܫܚܐ ܝܠܗ ܐܢܢܩܝܐ ܦܓܪܐ ܕܒܪܢܫܐ ܕܩܦܣܝ ܠܗ ܬܘܩܦܐ. مثلا ܪܒܐ ܓܗ̈ܐ ܐܝܡܢ ܕܐܟܠܚ ܐܚܢܝ ܐܝܟܠܢ̈ܐ ܕܗܘܝ ܥܬܝܪ̈ܐ ܒܡܫܚܐ، ܝܗܒܝ ܠܢ ܬܘܩܦܐ ܒܘܫ ܪܒܐ. ܝܗܒܝ ܠܢ ܬܘܩܦܐ ܒܘܫ ܪܒܐ. ܡܗܕܟ إنه ܡܫܚܐ ܝܠܗ ܗܘܠܗ ܬܘܪ̈ܣܝܐ ܕܩܦܣܝ ܬܘܩܦܐ. ܩܡܘܕܝ ܓܘܫܡܐ ܕܐܢܫܐ ܝܠܗ ܣܢܝܩܐ ܠܡܫܚܐ؟ ܡܘܕܝ ܝܠܗ ܐܢܢܩܝܬܐ ܕܡܫܚܐ ܓܘ ܦܓܪܐ ܕܒܪܢܫܐ؟ ܡܢܕܝ ܩܕܡܝܐ، ܠܩܦܣܬܐ ܕفيتامين ܘܫܘܢܝܐ. ܐܡܪܢ ܐܚܢܝ ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܠفيتامين. ܐܝܢܝ ܩܦܣ ܠܗ ܗܘ فيتامين ܘܫܒܩ ܠܗ ܕܦܬܠ، ܝܥܢܝ، ܦܓܪܐ ܕܒܪܢܫܐ، ܡܨܐ ܦܓܪܐ ܕܒܪܢܫܐ ܫܩܠ ܝܬܪܢܐ؟ ܡܢܕܝ ܝܠܗ ܡܫܚܐ. ܡܢܕܝ ܬܪܝܢܬܐ، ܡܦܪܝܬܐ ܕܗܪܡܘܢܐ. ܐܚܢܝ ܐܝܬܠܢ ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܠܚܕܟܡܐ ܗܪܡܘܢܐ. ܐܝܢܝ ܡܦܪܐ ܠܗ ܐܢܐ ܗܪܡܘܢܐ؟ ܡܫܚܐ. ܡܢܕܝ ܬܠܬܐ، ܦܝܫܬܐ ܕܓܠܕܐ ܫܠܡܐ. ܕܦܐܫ ܓܠܕܐ ܕܝܢ ܫܠܡܐ. ܐܚܢܝ ܐܝܬܠܢ ܓܘ ܓܠܕܐ ܕܝܢ ܐܝܬܠܢ ܟܡܝܘܬܐ ܡܢ ܡܫܚܐ. ܐܢܐ ܡܫܚܐ ܡܢ ܕܐܝܟܐ ܐܬܝ؟ ܡܢ ܗܘܠܗ ܬܘܪ̈ܣܝܐ ܕܐܟܠܚ ܠܗܘܢ. ܒܬ ܗܘܝ ܥܬܝܪ̈ܐ ܒܡܫܚܐ، ܫܘܓܠ ܓܠܕܐ ܕܝܢܝ ܕܗܘܐ ܫܠܡܐ. ܡܢܕܝ ܬܠܬܐ، ܦܪܫܬܐ ܕܡܚܕܘܪܐ ܓܘܫܡܝܐ ܓܘܝܐ ܡܢ ܡܚܕܘܪܐ ܒܪܝܐ. ܒܚܠܬ ܗܘ ܡܢܕܝ ܕܐܪܒܥܐ، ܡܢܕܝ ܩܕܡܝܐ ܐܡܪܢ ܩܦܙܬܐ ܕܒܝܬܡܝܢ ܫܘܢܝܐ، ܡܢܕܝ ܬܪܝ ܡܦܪܝܬܐ ܕܗܪܡܘܢ، ܬܠܬܐ ܦܝܫܬܐ ܕܓܠܕܐ ܫܠܡܐ، ܐܪܒܥܐ ܦܪܫܬܐ ܕܡܚܕܘܪܐ ܓܘܫܡܐ ܓܘܝܐ ܡܢ ܡܚܕܘܪܐ ܒܪܝܐ. ܐܡܪܢ ܐܚܢܝ ܡܫܚܐ ܩܦܣܝ ܬܘܩܦܐ. ܐܘ ܬܘܩܦܐ ܕܩܦܣܝ ܠܗ ܡܫܚܐ، ܝܢ ܗܘ ܬܘܩܦܐ ܕܝܗܒܝ ܠܗ ܡܫܚܐ ܩܐ ܦܓܪܐ ܕܒܪܢܫܐ ܝܠܗ ܒܘܫ ܪܒܐ ܡܢ ܬܘܩܦܐ ܕܝܗܒܝ ܠܗ ܦܪܘܬܝܢ ܘܟܪܒܘܗܝܕܪܬ. ܝܠܗ ܒܘܫ ܪܒܐ ܡܢ ܬܘܩܦܐ ܕܡܦܪܝ ܠܗ ܦܪܘܬܝܢܐ ܘܟܪܒܘܗܝܕܪܬ. ܐܦ ܐܝܬܠܢ ܬܪܝ ܐܕܫ̈ܐ ܡܢ ܡܫܚܐ، ܡܫܚܐ ܡܣܒܥܐ ܘܡܫܚܐ ܠܐ ܡܣܒܥܐ. ܐܝܟܐ ܐܝܬܠܢ ܡܫܚܐ ܡܣܒܥܐ؟ ܐܝܬܠܢ ܓܘ ܒܣܪܐ، ܓܘ ܣܘܥܦܐ ܕܚܠܒܐ، ܟܠܗ مشتقات حليب، ܓܘ ܦܝܬܐ، ܡܣܬܐ، ܐܢܐ ܟܠܗ ܡܢܕܝܢ̈ܐ ܝܠܗ ܡܫܚܐ ܡܣܒܥܐ. ܐܝܬܠܢ ܙܝܬܐ ܕܓܘܙ ܐܠܗܢܕܐ ܘܕܩܠܐ. ܕܩܠܐ ܡܘܕܝ ܝܠܗ؟ ܩܙܒܐ، ܐܝܡܢ ܕܐܟܠܚ ܠܗ ܐܝܬ ܓܘܗ ܕܝܗ ܡܫܚܐ. ܡܗܕܟ مثلا ܐܝܡܢ ܕܐܢܫ̈ܐ ܟܦܢ، ܪܒܐ ܐܢܫ̈ܐ ܟܦܢܝ ܐܟܠܝ، ܝܥܢܝ ܚܕܟܡܐ قطع ܡܢ ܕܩܠܐ ܒܚܙܝ ܕܝܢ ܒܣܒܥܝ ܠܚܕ ܡܬܚܐ، ܝܥܢܝ ܠܐ ܪܓܫܝ ܒܟܦܢܐ ܠܚܕ ܡܬܚܐ. بصورة عامة، ܬܘܪܣܝܐ ܕܗܘܐ ܫܪܫܐ ܕܝܗ ܚܝܘܝܐ ܡܘܕܝ ܥܒܕܝ؟ ܟܐ ܡܪܡܝ ܫܘܝܐ ܕܟܘܠܣܬܪܘܠ، ܟܠܢ ܝܘܚ ܫܡܝܥܐ ܟܘܠܣܬܪܘܠ. ܟܘܠܣܬܪܘܠ ܡܘܕܝ ܝܠܗ؟ ܐܦ ܗܘ ܡܕܡܐ ܠܡܫܚܐ، ܘܐܘܐ ܡܢܕܝ ܓܘ ܦܓܪܐ ܕܒܪܢܫܐ، ܝܥܢܝ ܟܠܝ ܐܢܫ̈ܐ ܐܝܬ ܠܗ ܟܘܠܣܬܪܘܠ ܓܘ ܦܓܪܐ ܕܝܗܝ. ܒܣ ܐܝܢܝ ܫܒܩ ܠܗ ܕܙܝܕ ܫܘܝܘܬܐ ܕܐܘܐ ܟܘܠܣܬܪܘܠ ܓܘ ܦܓܪܐ ܕܒܪܢܫܐ؟ ܝܠܗ ܡܫܚܐ ܡܣܒܥܐ. ܡܫܚܐ ܡܣܒܥܐ، ܐܢܝ ܫܒܩܝ ܕܪܝܡ ܫܘܝܐ ܕܟܘܠܣܬܪܘܠ ܓܘ ܦܓܪܐ ܕܒܪܢܫܐ. ܘܐܢ ܙܝܕ ܠܗ ܐܘܐ ܟܘܠܣܬܪܘܠ ܓܘ ܦܓܪܐ ܕܒܪܢܫܐ، احتمال ܥܒܕ ܩܢܛܐ ܓܘܪܐ ܘܕܦܝܬܐ ܒܡܪܥܐ ܕܠܒܐ. ܦܝܬܐ ܒܡܪܥܐ ܕܠܒܐ. ܐܝܟ ܕܐܡܪܢ ܟܘܠܣܬܪܘܠ ܡܘܕܝ ܝܠܗ؟ ܐܦ ܗܘ ܝܠܗ ܚܕ ܗܘܠܐ ܡܕܡܐ ܠܡܫܚܐ ܘܐܝܬ ܓܘ ܦܓܪܐ ܕܒܪܢܫܐ. ܐܝܢܐ ܐܢ ܪܡ ܠܗ ܪܒܐ ܐܘܐ ܟܘܠܣܬܪܘܠ، ܡܘܕܝ ܒܪܐ؟ ܒܪܐ ܩܢܛܐ ܘܛܦܝ ܡܪܥܐ ܕܠܒܐ. ܐܝܢܝ ܡܙܝܕ ܠܗ ܫܘܝܐ ܕܟܘܠܣܬܪܘܠ؟ ܟܠܝܗܝ ܬܘܪ̈ܣܝܐ ܐܬܝ ܠܗ ܫܪܫܐ ܕܝܗ ܚܝܘܝܐ، ܝܥܢܝ ܐܬܝ ܠܗ ܬܘܪܣܝܐ حيواني، مثلا ܒܣܪܐ ܘܐܢܐ ܡܢܕܝܢ̈ܐ. ܐܝܢܐ ܡܫܚܐ ܠܐ ܡܣܒܥܐ ܘܬܘܪܣܝܐ ܥܬܝܪܐ ܒܪܘܠܐ، ܐܢܐ ܫܒܩܝ ܠܗ ܫܘܝܐ ܕܟܘܠܣܬܪܘܠ ܕܗܘܝ ܫܘܝܐ ܓܘ ܕܡܐ. ܚܙܘ ܐܚܢܝ ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܠܡܫܚܐ ܡܣܒܥܐ ܘܡܫܚܐ ܠܐ ܡܣܒܥܐ. ܒܣ ܐܢ ܐܟܠܚ ܟܡܝܘܬܐ ܪܒܐ ܡܢ ܬܘܪܣܝܐ ܕܗܘܐ ܚܝܘܝܐ، ܐܘܐ ܟܘܠܣܬܪܘܠ ܪܝܡ. ܐܚܢܝ ܡܢ ܓܘ ܦܓܪܐ ܕܒܪܢܫܐ ܘܟܠ ܐܢܫܐ ܐܝܬ ܠܗ ܟܘܠܣܬܪܘܠ. ܕܐܟܝ ܪܝܡ ܫܘܝܐ ܕܐܘܐ ܟܘܠܣܬܪܘܠ؟ ܐܢ ܐܟܠܚ ܐܚܢܝ ܬܘܪܣܝܐ ܕܗܘܐ ܫܪܫܐ ܕܝܗ ܚܝܘܝܐ. ܕܐܟܝ ܫܒܩܚ ܫܘܝܐ ܕܟܘܠܣܬܪܘܠ ܕܗܘܐ ܫܘܝܐ ܓܘ ܦܓܪܐ ܕܒܪܢܫܐ، ܝܥܢܝ ܕܠܐ ܐܣܩ ܪܒܐ ܘܕܠܐ ܨܠܐ ܪܒܐ؟ ܓܪܓ ܐܟܠܚ ܡܫܚܐ ܠܐ ܡܣܒܥܐ، ܐܘ ܬܘܪܣܝܐ ܕܝܠܗ ܥܬܝܪܐ ܒܪܘܠܐ، ܐܝܬ ܓܘܗ ܪܒܐ ألياف. طبعا ܡܫܚܐ ܡܣܒܥܐ ܦܓܪܐ ܕܝܢ ܠܐ ܡܬܪܨ ܠܗ. ܓܪܓ ܐܟܠܚ ܐܚܢܝ ܚܕܟܡܐ ܗܘܠܐ ܬܘܪܣܝܐ ܕܩܢܐ ܓܘܫܡܢ ܥܠ ܡܫܚܐ ܠܐ ܡܣܒܥܐ، ܘܐܢܝ ܕܥܕܪܢܝ ܥܠ ܛܟܣܬܐ ܕܫܘܝܐ ܕܟܘܠܣܬܪܘܠ ܓܘ ܕܡܐ. ܕܐܟܝ ܕܝܢܝ ܬܘܪܣܝܐ ܝܠܗ ܡܫܚܐ ܠܐ ܡܣܒܥܐ؟ ܙܝܬܝ̈ܐ ܥܕܬܢܝ̈ܐ ܘܢܘܢ̈ܐ. ܙܝܬܝ̈ܐ ܥܕܬܢܝ̈ܐ ܘܢܘܢ̈ܐ، ܐܢܐ ܝܠܗ ܡܫܚܐ ܠܐ ܡܣܒܥܐ. ܦܓܘܫܡܐ ܕܝܢ ܝܠܗ ܣܢܝܩܐ ܠܬܪܘܝ ܐܕܫ̈ܐ ܕܡܫܚܐ، ܐܡܪܐ ܝܥܢܝ ܡܣܒܥܐ ܘܠܐ ܡܣܒܥܐ، ܝܥܢܝ ܠܐ ܒܪܝܐ ܠܐ ܐܟܠ ܐܢܫܐ ܒܣܪܐ، ܠܐ ܐܟܠ ܬܘܪܣܝܐ ܕܗܘܐ ܫܪܫܐ ܕܝܗ ܚܝܘܝܐ، ܒܣ ܐܢ بصورة عامة ܬܘܪܣܝܐ ܕܗܘܐ ܫܪܫܐ ܕܝܗ ܚܝܘܝܐ ܡܣܩܝ ܠܗ ܫܘܝܐ ܕܟܘܠܣܬܪܘܠ ܓܘ ܕܡܐ. ܦܒܐܝ حال لازم ܐܟܠ ܚܕܟܡܐ ܡܫܚܐ ܠܐ ܡܣܒܥܐ ܕܡܛܟܣܝ ܠܗ ܫܘܝܐ ܕܟܘܠܣܬܪܘܠ ܓܘ ܕܡܐ. ܠܐ ܒܣ ܡܫܚܐ ܠܐ ܡܣܒܥܐ، ܓܪܓ ܐܦ ܐܟܠ ܬܘܪܣܝܐ ܕܐܝܬ ܓܘܝܗܝ ܪܘܠܐ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܡܚܙܘܝܐ ܝܠܗ ܦܬܘܪܬܐ ܕܩܠܬܐ، ܝܥܢܝ ܕܗܘܐ ܓܘܗ ܕܝܗ ܟܠܝܗܝ ܐܕܫ̈ܐ ܡܢ ܗܘܠܐ ܬܘܪܣܝܐ، ܝܥܢܝ ܒܪܢܫܐ ܓܪܓ ܐܟܠ ܟܠ ܡܢܕܝ، ܟܠ ܡܢܕܝ، ܒܣ ܟܡܝܘܬܐ ܫܘܝܐ ܕܠܐ ܒܪܐ ܩܢܛܐ ܓܘ ܚܘܠܡܢܐ ܕܒܪܢܫܐ. ܐܝܬܠܢ ܚܕܟܡܐ ܗܘܠܐ ܬܘܪܣܝܐ ܐܦ ܐܢܝ ܐܢܢܩܝܐ ܝܠܗ ܠܦܓܪܐ، ܡܝܐ. ܐܚܢܝ ܝܕܥܚ بصورة عامة 70% ܡܢ ܦܓܪܐ ܕܒܪܢܫܐ ܝܠܗ ܡܝܐ. ܘܡܨܐ ܦܓܪܐ ܕܒܪܢܫܐ ܦܐܫ ܕܠܐ ܡܝܐ ܠܡܬܚܐ ܕܚܕܟܡܐ ܝܘܡܢ̈ܐ. تقريبا ܬܠܬܐ ܝܘܡܢ̈ܐ، ܒܬܪ ܬܠܬܐ ܝܘܡܢ̈ܐ، ܡܫܪܐ ܦܓܪܐ ܕܒܪܢܫܐ ܠܐ ܦܠܚܐ ܬܘܩܢܐ ܕܝܗ عدل، ܗܠ ܐܝܓܗ ܕܟܠܐ ܟܠܗ ܬܘܩܢܐ ܘܡܐܬ. ܦܐ ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܠܡܝܐ، ܣܒܒ ܡܝܐ ܝܠܗ ܪܒܐ ܐܢܢܩܝܐ ܩܐ ܦܓܪܐ ܕܒܪܢܫܐ ܘ70% ܡܢ ܦܓܪܐ ܕܒܪܢܫܐ ܝܠܗ ܡܝܐ ܩܘܪܒܐܝܬ. ܐܚܢܝ ܦܓܪܐ ܕܒܪܢܫܐ ܡܢ ܡܘܕܝ ܝܠܗ ܡܛܘܪܣܐ؟ ܝܠܗ ܡܛܘܪܣܐ ܡܢ ܟܘܪ̈ܬܐ. ܝܠܗ ܡܛܘܪܣܐ ܡܢ ܟܘܪ̈ܬܐ. ܦܐ ܐܝܡܢ ܕܐܡܪܚ ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܠܡܝܐ، ܝܥܢܝ ܟܘܪ̈ܬܐ ܕܓܘܫܡܐ ܕܒܪܢܫܐ ܝܠܗ ܣܢܝܩܐ ܠܡܝܐ. ܡܝܐ ܩܐ ܡܘܕܝ ܝܠܗ ܐܢܢܩܝܐ؟ ܐܝܬܠܢ ܡܝܐ ܕܐܝܬ ܓܘ ܟܘܪܬܐ ܐܝܬܠܗ ܪܒܐ ܫܬܬ̈ܐ ܐܢܢܩܝ̈ܐ. ܩܕܡܝܬܐ، ܡܦܪܝܬܐ ܒܡܨܥܐ، ܡܝܐ ܡܦܪܝܬܐ ܕܡܨܥܐ ܠܚܝܡܐ ܠܬܡܡܬܐ ܕܦܘܥܪܐ ܓܘܝܐ ܕܟܘܪܬܐ. ܡܝܐ ܝܠܗ ܪܒܐ ܐܢܢܩܝܐ ܕܡܨܝܐ ܟܘܪܬܐ ܕܥܒܕܐ ܟܠܗ ܦܘܥܪܐ ܕܒܪܝ ܓܘܝܐ ܕܝܗ. ܡܢܕܝ ܬܪܝܢܐ، ܫܘܢܝܐ ܕܗܘܠܐ. مثلا، ܐܚܢܝ ܝܕܥܚܢܝ ܗܘܠܐ ܐܝܟܐ ܡܫܢܝ؟ ܦܓܪܐ ܕܒܪܢܫܐ، ܐܢ ܗܘܠܐ ܬܘܪܣܝܐ. ܐܝܢܝ ܫܩܠ ܡܫܢܐ ܠܗܢ ܐܢ ܗܘܠܐ ܒܦܫܝܛܘܬܐ؟ ܡܝܐ. ܐܬܪܝ، ܛܟܣܬܐ ܕܕܪܓܐ ܕܚܡܘܬܐ ܕܓܘܫܡܐ. ܐܝܬܠܢ، ܐܝܡܢ ܕܐܣܩܐ درجة حرارة ܕܒܪܢܫܐ، ܡܘܕܝ ܒܪܐ؟ ܐܝܕܝܬ ܦܠܛܐ ܕܘܥܬܐ، ܦܐ ܡܢ ܦܠܛܐ ܕܘܥܬܐ ܟܡܝܬܐ ܕܡܝܐ ܓܘ ܕܡܐ ܒܨܪܐ، ܦܐ ܓܪܓ ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܠܡܝܐ ܒܐܝ ܥܕܢܐ ܒܘܫ ܪܒܐ، ܦܐ ܓܪܓ ܫܬܐ ܟܡܝܘܬܐ ܕܡܝܐ ܪܒܐ، ܕܡܛܟܣܐ ܕܪܓܐ ܕܚܡܘܬܐ ܕܓܘܫܡܐ ܕܝܗ. ܝܥܢܝ ܟܡܐ ܕܫܬܐ ܡܝܐ ܒܘܫ ܦܠܛܐ ܕܘܥܬܐ، ܒܘܫ ܒܨܪܐ ܕܪܓܐ ܕܚܡܘܬܐ ܕܝܗ ܗܠ ܐܝܓܗ ܕܦܝܫܐ ܫܘܝܐ. ܡܢܕܝ ܐܚܪܢܐ، ܡܦܪܝܬܐ ܕܪܟܝܟܘܬܐ ܕܙܘܥܐ، ܪܟܝܟܘܬܐ ܕܙܘܥܐ ܕܗܘܠܐ ܬܘܪܣܝܐ، ܓܘ ܬܘܩܢܐ ܓܪܣܬܢܝܐ، ܐܝܢܝ ܫܒܩ ܠܗ ܙܘܥܐ ܕܐܢܐ ܗܘܠܐ؟ ܡܝܐ ܫܒܩܐ ܠܗ ܪܟܝܟܘܬܐ ܕܙܘܥܐ. ܦܐ ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܟܠ ܝܘܡ على الأقل 8 ܟܘܒ̈ܐ ܡܢ ܡܝܐ. ܝܠܗ ܣܢܝܩܐ على الأقل 8 ܟܘܒ̈ܐ ܡܢ ܡܝܐ. ܐܝܬܠܢ ܚܕܟܡܐ ܥܕܢܐ ܦܓܪܐ ܕܒܪܢܫܐ ܝܠܗ ܒܘܫ ܣܢܝܩܐ ܡܢ ܡܝܐ ܡܢ ܥܕܢܬ̈ܐ ܐܚܪ̈ܢܐ. مثلا ܓܘ ܕܐܘܐ ܦܪܨܘܦܐ ܐܝܬܠܗ ܓܘ ܕܐܘܐ ܐܣܟܝܡܐ، ܘܡܘܕܝ ܝܠܗ ܥܒܕܐ؟ ܝܠܗ ܥܒܕܐ ܕܘܪܫܐ ܐܬܠܝܛܝܐ. ܐܝܡܢ ܕܥܒܕ ܕܘܪܫܐ ܐܬܠܝܛܝܐ، ܡܘܕܝ ܒܪܐ؟ ܕܥܬ. ܒܬܪ ܡܐ ܕܥܬ ܝܢܐ، ܟܡܝܬܐ ܕܡܝܐ ܓܘ ܦܓܪܐ ܕܝܗ ܦܝܫܐ ܒܘܫ ܒܨܘܪܬܐ. ܘܡܘܕܝ ܐܚܪܢܐ ܐܡܝܪܢ؟ ܐܝܬ ܦܘܡܐ ܪܝܪܐ. ܐܝܡܢ ܕܒܨܪܐ ܟܡܝܘܬܐ ܕܡܝܐ ܓܘ ܕܡܐ، ܐܢܐ ܪܝܪ̈ܐ ܐܡܝܪܢ ܐܝܬ ܓܘܗ ܚܕܟܡܐ ܐܢܙܝܡ̈ܐ، ܐܝܬ، ܒܚܠܬ ܐܝܬܠܢ ܓܘ ܦܘܡܐ ܚܕܟܡܐ ܬܝܪ̈ܬܐ ܪܝܪ̈ܝܐ، ܐܢܐ ܡܪܦܝ ܪܝܪ̈ܐ. ܦܐ ܡܢ ܒܨܪܐ ܟܡܝܘܬܐ ܕܡܝܐ ܓܘ ܕܡܐ، ܐܢܐ ܪܝܪ̈ܐ ܠܐ ܡܪܦܝ، ܐܢܐ ܬܝܪ̈ܬܐ ܪܝܪ̈ܝܐ ܠܐ ܡܪܦܝ ܪܝܪ̈ܐ ܒܐܣܟܝܡܐ ܟܝܢܝܐ. ܦܐ ܡܘܕܝ ܦܐܫ؟ ܒܪܙ. ܦܐ ܡܢ ܒܪܙ ܝܠܗ ܣܢܝܩܐ ܠܡܝܐ ܒܘܫ ܪܒܐ. طبعا ܐܚܢܝ ܡܨܚ ܩܢܚ ܡܝܐ ܡܢ غير، ܝܥܢܝ ܡܨܐ ܦܓܪܢ، ܓܘܫܡܢ ܩܢܐ ܥܠ ܡܝܐ ܡܢ ܡܒܘܥ̈ܐ ܐܚܪ̈ܢܐ، ܕܐܟܝ ܡܘܕܝ؟ ܕܐܟܝ ܫܚܠܐ، سوائل ܫܬܚ ܠܗ، مثلا عصائر، ܐܢܐ ܡܢܕܝܢ̈ܐ ܐܝܬ ܓܘܝܗܝ ܡܝܐ. ܐܝܬܠܢ ܚܕܟܡܐ ܬܘܪ̈ܣܝܐ، مثلا ܕܐܟܝ فواكه، ܐܝܬܠܢ ܪܒܐ ܡܢ فواكه ܐܝܬ ܓܘܝܗܝ ܡܝܐ، ܝܪܩܐ، خضروات ܐܦ ܐܢܝ ܐܝܬ ܓܘܝܗܝ ܡܝܐ، عصير، ܣܪܦܐ، ܚܠܒܐ، ܐܢܐ ܟܠܝܗܝ ܝܠܗ ܡܒܘܥܐ ܛܒܐ ܠܡܝܐ ܩܐ ܦܓܪܐ ܕܒܪܢܫܐ. ܝܥܢܝ ܕܝܗ ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܐܡܝܪܢ ܟܠܝܗܝ ܗܘܠܐ ܬܘܪܣܝܐ، ܒܣ ܟܡܝܘܬܐ ܕܩܠܬܐ، كربوهيدرات، بروتينات، ܡܫܚܐ، ܡܝܐ، ܐܢܐ ܟܠܝܗܝ ܝܠܗ ܛܒܐ ܠܚܘܠܡܢܐ ܛܒܐ. ܐܝܬܠܢ ܒܐܬ ܐܚܢܝ ܐܟܝ ܐܚܪܢܐ ܡܢ ܗܘܠܐ ܬܘܪܣܝܐ ܕܝܠܗ ܣܛܘܟܣ̈ܐ ܚܦܪܝܐ. ܐܡܝܪܢ ܐܚܢܝ ܓܪܓ ܐܟܠܚ ܦܬܘܪܬܐ ܕܩܠܬܐ. ܓܪܓ ܐܟܠܚ ܦܬܘܪܬܐ ܕܩܠܬܐ. ܐܝܡܢ ܕܐܟܠܚ ܦܬܘܪܬܐ ܕܩܠܬܐ، ܩܢ ܟܠ ܓܘܫܡܐ ܕܝܢܝ ܥܠ ܐܝܘܢ ܣܛܘܟܣ̈ܐ ܚܦܪܝܐ ܕܣܢܩ ܥܠܗ. ܡܘܕܝ ܝܠܗ ܣܛܘܟܣ̈ܐ ܚܦܪܝܐ؟ ܣܛܘܟܣ̈ܐ ܚܦܪܝܐ ܝܠܗ ܐܣܝܐ ܠܒܢܝܬܐ ܕܚܘܠܡܢܐ ܛܒܐ. ܐܚܢܝ ܐܡܝܪܢ ܩܕܡ ܥܕܢܐ كربوهيدرات، بروتينات، ܡܫܚܐ، ܐܢܐ ܝܗܘܐ ܬܘܩܒܐ ܠܦܓܪܐ ܕܒܪܢܫܐ. ܐܠܐ ܣܛܘܟܣ̈ܐ ܚܦܪܝܐ، فيتامين، ܐܢܐ ܝܠܗ ܐܢܢܩܝܐ ܠܒܢܝܬܐ ܕܓܘܫܡܐ، ܝܥܢܝ ܪܘܝܬܐ ܕܓܘܫܡܐ، ܘܗܘܝ ܐܢܢܩܝܐ ܠܢܛܪܬܐ ܥܠ ܚܘܠܡܢܐ. ܦܐ ܣܛܘܟܣ̈ܐ ܚܦܪܝܐ ܡܘܕܝ ܥܒܕܝ؟ ܝܠܗ ܐܢܢܩܝܐ ܠܒܢܝܬܐ ܕܚܘܠܡܢܐ ܛܒܐ. ܦܓܪܐ ܕܒܪܢܫܐ ܝܠܗ ܣܢܝܩܐ ܠܐܫܬܐ ܣܛܘܟܣ̈ܐ ܚܦܪܝܐ ܟܡܝܘܬܐ ܓܘܪܐ. ܝܥܢܝ ܒܪܢܫܐ ܓܪܓ ܐܟܠ ܐܫܬܐ ܣܛܘܟܣ̈ܐ ܚܦܪܝܐ، ܓܪܓ ܐܟܠ كميات ܪܒܐ ܡܢܝܗܝ. ܕܐܟܝ ܕܝܢܐ ܣܛܘܟܣ̈ܐ ܚܦܪܝܐ؟ كالسيوم، كلور، مغنيسيوم، فوسفور، بوتاسيوم، صوديوم. ܐܢܐ ܓܪܓ ܐܟܠ ܡܢܝܗܝ ܒܟܡܝܘܬܐ ܪܒܐ. ܐܢܐ ܐܝܟܐ ܐܝܬ ܡܢܝܗܝ؟ ܓܘ ܚܕܟܡܐ ܬܘܪ̈ܣܝܐ. ܚܕܟܡܐ ܗܘܠܐ ܬܘܪܣܝܐ ܐܝܬ ܡܢܝܗܝ ܐܢܐ ܣܛܘܟܣ̈ܐ ܚܦܪܝܐ، ܓܪܓ ܐܟܠ ܡܢܝܗܝ ܟܡܝܘܬܐ ܓܘܪܐ. ܐܝܬܠܢ ܚܕܟܡܐ ܣܛܘܟܣ̈ܐ ܐܚܪ̈ܢܐ ܚܦܪܝܐ، ܐܝܬܠܢ على الأقل ܐܝܬܠܢ 12 ܣܛܘܟܣ̈ܐ ܐܚܪ̈ܢܐ ܚܦܪܝܐ، ܒܣ ܐܢܝ ܐܟܠܝ ܡܢܝܗܝ ܟܡܝܘܬܐ ܙܥܘܪܐ. ܕܐܟܝ ܕܝܢܐ ܦܠܘܪ، ܝܘܕ، ܦܪܙܠܐ ܘܚܪܨܝܢ. ܐܝܬܠܢ ܪܒܐ، ܒܣ ܐܟܐ ܓܘ ܟܬܒܐ ܒܣ ܐܢܐ ܐܪܒܥܐ ܝܠܗ ܡܘܕܟܪܐ. ܓܪܓ ܐܟܠܝ ܡܢ ܕܐܢܝ ܟܡܝܘ̈ܬܐ ܙܥܘܪ̈ܐ. ܐܡܝܪܢ ܐܚܢܝ ܣܛܘܟܣ̈ܐ ܒܪܝܐ ܝܠܗ ܐܢܢܩܝ̈ܐ ܠܒܢܝܬܐ ܕܚܘܠܡܢܐ ܛܒܐ. ܐܝܬܠܢ ܐܢܐ ܐܫܬܐ ܣܛܘܟܣ̈ܐ ܝܠܗ ܪܒܐ ܐܢܢܩܝ̈ܐ، ܓܪܓ ܐܟܠܝ ܡܢܝܗܝ ܟܡܝܘ̈ܬܐ ܓܘܪ̈ܐ. ܚܙܚ ܟܠ ܚܕ ܡܢ ܕܐܢܝ ܣܛܘܟܣ̈ܐ ܒܪܝܐ ܕܐܟܝ ܐܦ ܗܘ ܐܡܪܝܢ ܝܠܗ ܐܣܝܐ ܠܒܢܝܬܐ ܕܚܘܠܡܢܐ ܛܒܐ. ܚܙܚ ܕܐܟܝ ܝܠܗ ܐܢܢܩܝܐ ܠܒܢܝܬܐ ܕܓܘܫܡܐ. ܡܘܕܝ ܝܠܗ ܟܠܣܝܘܡ؟ ܐܢܢܩܝܐ ܠܚܝܠܐ ܕܓܪ̈ܡܐ ܘܟܟ̈ܐ. ܦܝܫܝ ܓܪ̈ܡܐ ܕܝܢ ܘܟܟ̈ܐ ܚܝܠܢ̈ܐ، ܓܪܓ ܐܟܠܚ ܟܠܣܝܘܡ. ܡܓܢܝܣܝܘܡ، ܨܘܕܝܘܡ ܥܕܪܢ ܓܘܫܡܐ ܥܠ ܡܦܠܚܬܐ ܕܦܪܘܬܝܢ̈ܐ. ܐܡܪܢ ܐܚܢܝ ܫܩܠܚ ܦܪܘܬܝܢ̈ܬܐ، ܐܝܢܝ مساعد إنه ܐܢܝ ܦܪܘܬܝܢ̈ܬܐ ܕܡܨܐ ܓܘܫܡܐ ܕܡܦܠܚ ܠܗܘܢ؟ ܐܝܬܠܢ ܬܪܝ ܣܛܘܟܣ̈ܐ ܒܪܝܐ، ܡܓܢܝܣܝܘܡ ܘܨܘܕܝܘܡ. ܣܒܒ ܡܐ ܕܐܡܪܢ ܝܠܗ ܐܣܝܐ ܠܒܢܝܬܐ ܕܚܘܠܡܢܐ ܛܒܐ، ܝܥܢܝ ܐܢܐ ܡܥܕܪܢܝ ܕܦܐܫ ܚܘܠܡܢܐ ܛܒܐ. ܚܕ ܡܢ ܕܐܢܝ ܡܢܕܝܢ̈ܐ ܐܡܪܢ ܝܠܗ ܥܒܕܝ ܠܗ ܓܪ̈ܡܐ ܘܟܟ̈ܐ ܚܝܠܢ̈ܐ. ܐܬܪܝ ܡܓܢܝܣܝܘܡ، ܨܘܕܝܘܡ ܥܕܪܢܝ ܥܠ ܡܦܠܚܬܐ ܕܦܪܘܬܝܢ̈ܐ. ܘܐܬ ܣܢܝܩܐ ܕܦܘܬܣܝܘܡ ܩܐ ܟܣ ܡܚܝܬܐ ܕܠܒܐ. مثلا ܐܢ ܕܝܗܒܐ ܠܗ مشاكل ܓܘ ܠܒܐ، مثلا ܡܚܝܬܐ ܕܠܒܐ ܐܣܩܝ ܪܒܐ ܝܢ ܨܠܝ ܪܒܐ، ܓܪܓ ܐܟܠܝ ܦܘܬܣܝܘܡ، لأنه ܦܘܬܣܝܘܡ ينظم ܠܗ ܡܚܝܬܐ ܕܠܒܐ. ܘܡܘܕܝ ܐܚܪܢܐ؟ ܙܝܥܬܐ ܕܥܩܒܪܝܬܐ. ܙܝܥܬܐ ܕܥܩܒܪܝܬܐ، عضلات ܕܝܗܝ، ܝܥܢܝ ܕܙܝܥܝ ܒܣܟܝܡ ܟܢܐ، ܓܪܓ ܐܟܠܝ ܟܡܝܘܬܐ ܡܢ ܦܘܬܣܝܘܡ. ܦܪܙܠܐ ܐܢܢܩܝܐ ܝܠܗ ܠܡܦܪܝܬܐ ܕܟܘܪ̈ܬܐ ܕܕܡܐ ܣܡܘܩܐ. ܐܢ ܕܗܘܝ ܟܘܪ̈ܬܐ ܕܕܡܐ ܣܡܘܩܐ ܕܝܗܝ ܡܢܝܢܐ ܕܝܗܝ ܒܨܘܪܐ، ܓܪܓ ܐܟܠܝ ܦܪܙܠܐ، ܦܪܙܠܐ ܐܝܟܐ؟ ܓܘ ܗܘܠܐ ܬܘܪܣܝܐ. ܓܪܓ ܐܟܠܝ ܦܪܙܠܐ ܕܡܙܝܕܝ ܠܗܘܢ ܡܢܝܢܐ ܕܟܘܪ̈ܬܐ ܕܕܡܐ ܣܡܘܩܐ. ܦܬܚ ܐܟܐ ܐܚܪܢܐ ܡܢ ܗܘܠܐ ܬܘܪܣܝܐ ܘܗܘ ܕܝܠܗ ܦܝܬܡܝܢܐ. ܐܟܐ ܐܚܪܢܐ ܡܢ ܗܘܠܐ ܬܘܪܣܝܐ ܦܝܬܡܝܢܐ. ܐܚܢܢ ܚܫܝܡܐ بكلمة ܦܝܬܡܝܢܐ، ܒܬ ܚܙܚ ܡܘܕܝ ܝܠܗ ܫܘܠܐ ܕܦܝܬܡܝܢܐ ܘܐܝܟܐ ܐܝܬ ܦܝܬܡܝܢܐ. ܣܢܝܩܐ ܝܠܗ ܓܘܫܡܐ ܟܡܝܘܬܐ ܩܠܝܠܐ ܠܢܛܪܬܐ ܥܠ ܚܘܠܡܢܐ ܥܘܪܒܐ ܕܪܘܝܬܐ، ܝܥܢܝ ܕܦܐܫ ܓܘܫܡܐ ܛܪܘܝܐ. ܘܡܢܕܝ ܬܠܬܐ، ܫܠܛܢܐ ܓܘ ܪܒܐ ܡܢ ܫܬܬ̈ܐ ܕܓܘܫܡܐ. ܡܘܕܝ ܝܠܗ ܐܢܢܩܝܐ ܦܝܬܡܝܢܐ؟ ܓܪܓ ܐܟܠ ܒܪܢܫܐ ܡܢܗ ܒܣ ܟܡܝܘܬܐ ܩܠܝܠܬܐ. ܐܝ ܣܒܒ ܐܢ ܐܟܠ ܪܒܐ احتمال ܠܐ ܫܩܠ فايدة ܡܢܗ، ܝܥܢܝ ܐܢ ܫܩܠ ܡܢܗ ܟܡܝܘܬܐ ܩܠܝܠܬܐ. ܝܥܢܝ ܬܐ ܡܘܕܝ ܝܠܗ ܐܢܢܩܝܐ؟ ܠܢܛܪܬܐ ܥܠ ܚܘܠܡܢܐ ܥܘܪܒܐ ܕܪܘܝܬܐ، ܕنمو، ܕܦܐܫ نمو ܕܒܪܢܫܐ، ܝܥܢܝ ܕܙܝܕ نمو ܕܝܗ. ܬܠܬܐ، ܫܠܛܢܐ ܓܘ ܪܒܐ ܡܢ ܫܬܬ̈ܐ ܕܓܘܫܡܐ. مثلا ܬܘܫܝܡܝ ܪܒܐ، مثلا ܐܝܓܗ ܕܗܘܝ أطفال ܝܢ ܐܢܫ̈ܐ ܙܒܘܢ̈ܐ، ܐܡܪܝ ܓܪܓ ܐܟܠܝܬܘܢ ܦܝܬܡܝܢ̈ܬܐ. ܝܥܢܝ مثلا ܚܕܟܝ ܛܪܝܚܝ، ܝܢ ܚܕܟܝ ܛܪܣܝ، لأن ܦܝܬܡܝܢ̈ܬܐ ܐܡܪܢ ܝܠܗ ܐܢܢܩܝܐ ܠܢܛܪܬܐ ܥܠ ܚܘܠܡܢܐ. ܪܒܐ ܡܢ ܦܝܬܡܝܢ̈ܬܐ ܐܚܪ̈ܢܐ، مثلا ܐܝܡܢ ܕܐܢܫܐ ܫܩܠ ܠܗ ܠܐ ܛܦܐ ܪܒܐ ܡܢ ܡܪܥܐ. ܡܗܕܟ ܝܠܗ ܒܐܡܪܐ ܦܝܬܡܝܢ ܝܠܗ ܪܒܐ ܐܢܢܩܝܐ ܠܢܛܪܬܐ ܥܠ ܚܘܠܡܢܐ ܥܘܪܒܐ ܕܪܘܝܬܐ ܘܫܠܛܢܐ ܓܘ ܪܒܐ ܡܢ ܫܬܬ̈ܐ ܕܓܘܫܡܐ. ܐܝܬܠܢ ܚܕ ܦܝܬܡܝܢ ܒܠܚܘܕ ܗܘ ܝܨܢܥ ܠܗ ܓܘܫܡܐ ܕܒܪܢܫܐ ܘܗܘ ܕܝܠܗ ܦܝܬܡܝܢ D. ܐܝܬܠܢ ܓܘ ܕܐܘܐ ܣܘܪܓܕܐ ܐܝܬܠܢ ܪܒܐ ܦܝܬܡܝܢ̈ܬܐ، ܘܟܠ ܚܕ ܦܝܬܡܝܢ ܕܚܙܚ ܡܘܕܝ ܥܒܕ ܘܡܘܕܝ ܝܠܗ ܡܒܘܥܐ ܕܝܗ. مثلا ܐܝܬܠܢ ܕܐܗܐ ܦܝܬܡܝܢ A، ܡܘܕܝ ܥܒܕ؟ ܫܒܩ ܓܠܕܐ ܘܥܝܢܐ ܓܘ ܚܘܠܡܢܐ ܛܒܐ ܘܬܪܨ ܟܟ̈ܐ ܘܓܪ̈ܡܐ ܚܝܠܢ̈ܐ. ܐܝܟܐ ܐܝܬ ܡܢܕܝ؟ ܬܐ ܡܘܕܝ ܐܢܐ ܓܪܓ ܫܩܠܢ ܦܝܬܡܝܢ D؟ لأن ܦܝܬܡܝܢ D ܡܩܘܐ ܠܗ ܓܠܕܐ، ܡܩܘܐ ܠܗ ܥܝܢܐ، ܡܩܘܐ ܠܗ ܟܟ̈ܐ، ܫܒܩ ܠܗ ܓܪ̈ܡܐ ܕܗܘܝ ܚܝܠܢ̈ܐ. ܐܝܟܐ ܐܝܬ ܦܝܬܡܝܢ، ܦܚܠܬܐ، ܦܝܬܡܝܢ A؟ ܐܡܪܢ ܦܝܬܡܝܢ A ܡܘܕܝ ܥܒܕ؟ ܫܒܩ ܓܠܕܐ ܕܗܘܐ ܚܝܠܢܐ ܘܥܝܢܐ ܘܟܟ̈ܐ ܘܓܪ̈ܡܐ. ܐܝܟܐ ܐܝܬ ܦܝܬܡܝܢ A؟ ܓܘ ܦܝܟܐ ܘܝܪܩܐ ܚܪܘܥܐ، ܦܘܪܬܘܩܠܐ ܘܛܪܦܐ ܝܪܘܩܐ ܘܒܣܪܐ ܘܚܠܒܐ. ܝܥܢܝ ܓܪܓ ܐܟܠܢ ܐܢܐ ܡܢ ܟܠܗ ܗܘܠܐ ܬܘܪܣܝܐ ܣܩܢܢ ܥܠ ܟܠܗ ܦܝܬܡܝܢ̈ܐ ܕܗܘܐ ܚܘܠܡܢܐ ܕܝܝ ܛܒܐ. ܐܝܬܠܢ ܐܦ ܐܢܐ ܟܠܗ ܝܠܗ ܪܒܐ ܐܢܢܩܝܐ، ܩܪܝܬܘܢ ܠܗ ܐܝܟܐ ܡܘܕܝ ܥܒܕܝ، ܡܢ ܕܐܝܟܐ ܝܠܗ ܡܒܘܥܐ ܕܝܗ.